ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ሰላማትና ትከበቶ ዲብ እምብል አክባር እለ ሰዓት እግል እቀድም እግልኩም። ቀደሙ ላኪን ሐብሬ ህሌት እግልና። ምህመት ሐብሬ። ዔማታት አክባር ዐድና እተ መጽእ አምዔላት ቅሩብ ሓድር ተየልል መንጠቀት ወእድንያ ክምሰልሁመ ቀደይ ቀበት ዐድ ለከስስ መቃበለት ምስል ሓይስ ርኢስ እስያስ አፍወርቂ እግል ሊደየ ክምሰልቱ ነሐብር። ውዛረት እዕላም። ሓይሳም መተንስየትና፣ አዜ ህዬ ዲብ አርእስ አክባር እግል ንትዐዴ። በዐል ልደት ዲብ ኩለ ዐድና እብ ነያረት ተዐየደ። በርናምጅ ንኢሽ ወስበይት ገርሀት እተይ ሰኒ ለህይብ ክምሰል ሀለ ተሐበረ። ወጠንያይ መሕበር ዲዛይነራት ዕፌ ለበብስ ቀደመ። ምን አክባር ካርጅ፣ ብሪጣንያ ወፈረንሳ አስክ ዩክሬን ዴሽ ክምሰል ነድአ አከደያ። ጅምሁርየት ቻይና ፈርያት አስክ ጃፓን ክምሰል ኢትነዴ ሐበረት። ሐርብ ፍንጌ ሶርያ ወስሉሓም አክራድ አተላላ። ምን አርእስ አክባር ዲብ ተፋሲሉ። በዐል ልደት እብ መዓወነት ውዛረት እዕላም፣ መፈውድየት ዓዳት ወርያደት ወቅዋት ጀው ኤረትርያ ዲብ መርከዝ ቅዋት ጀው ፈንቅል እብ ነያረት ተዐየደ። እተ ወዚር ርዝቅ በሐር አሰይድ ተወልደ ቀላቲ ወሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ላብቶም ሰብ ስልጠት ወዐዙመት ለገአት እግሎም ጋሻ ለሐድረው በርናምጅ፣ ቃይድ ቅዋት ጀው ኤረትርያ ሜጀር ጀነራል ተክላይ ሀብተስላሴ እተ ለአስመዐ ከሊመት፣ ናይ ዲን ዓያድነ ክም መጅተማዕ ተአምርተ ሰዋልፍነ ወዕላመት ውፋቅነ ወውሕደትነ ክምሰልቱ ዲብ ወዴሕ፣ ለበርናምጅ እግል ልትዐወት ለከድመው ጀሃት ሐመደ። ለዒድ እብ ዕፌ ዓዳት ጋምል ክምሰል ዐለ ተአመረ። በርናምጅ ንኢሽ ወመክስባይት ገርሀት እተይ ብርኩት ልትረከብ ምኑ ክምሰል ሀላ፣ እተ መጃል ሸቁ ለህለው ሐረስቶት ሸርሐው። ዝያድ ተፋሲል እሊ ከበር ሳልሕ ሙሰ ወድ ሐቢብ እግል ልቀድም ምናቱ። ውዛረት ሐርስ ደማነት ቅዛእ ለበ ሙነት እግል ኩሉ ወእት ኩሉ እበ ልብል ሀደፍ ሰርግለ ለህሌት እስትራተጅ ንኢሽ ወመክስባይት ገርሀት እተይ ብርኩት ልትረከብ ምነ ክም ሀለ ሐረስቶት ሸርሐው። ፈርዕ ዕላቃት ዓም ውዛረት ሐርስ ዲብ ኤሪነ እተ ነድአዩ ተቅሪር፣ እሊ ዲብ ሰለስ ሒን እት 1000 ምትር መረበዕ እግል ልግበእ ለቀድር ዐማረ ዝርአት ሐምሌ፣ ተዋብ ንህብ ወደወርህ አፍያት ለከምከመ በርናምጅ፣ ዲብ ካልአይት ሰነቱ ፍገሪቱ እብ ሰእየት ላበ ገበይ ክም አንበተት ሐበረ። ለዲብ ሰነት ሰልፉት 12,000 ሄክታር ለሰርገለ በርናምጅ እት ካልአይት ሰነቱ፣ ዲብ ዝያድ 33,000 ገርሀት ክም ፈይሐ ለተቅሪር ሸርሐ። ምን ናይ ሰልፍ መትነፈዐት ለበርናምጅ ላቶም ምን ስካን በለዛ ሙዴርየት ሰረጀቀ ሐረስታይ በረከት ተከስተ፣ ለበርናምጅ ምን ጀርቤ እበ ረክበየ ፍገሪት እትሊ ወክድ እሊ ግራህ እንደ ወሰከ፣ ምን ሄክታር እስክ 70 ኩንታል እክል እግል ልርከብ ክም ቀድረ አፍሀመ። ምን ስካን ዐዲ ኳላ ሐረስታይ ዮሴፍ ተክለማርያም እብ ጀህቱ፣ ዲብ አወላይ ወክድ 1000 ምትር መረበዕ ምነ ዘርአዩ ዕፉን ዝያድ 9 ኩንታል ክም ረክበ አከደ። እምበል እሊ ዲብ ሸክል ሰሙይ ላቡ ቀፎ ንህብ እንደ አብዘሐ ወደወርህ እንደ አፍራ፣ ሙነት ታመት ለልአክድ እተይ እግል ልርከብ ከድም ክም ሀላ አብረሀ። ሐረስቶት ዘርእሰናይ በየነ ምን ሙዴርየት ዐድ ተከሌዛን ወሐረስታይ ተስፋዝጊ ሀብተማርያም ምን ሙዴርየት ጋለ ነፍሒ እብ ጀህቶም፣ ፈድላ ውዛረት ሐርስ ምን ወክድ እት ወክድ ተህይቦም ቱ ለህሌት መሓደራት፣ በርናምጅ ንኢሽ ወመክስባይት ገርሀት እቡ እንደ ሸቀው፣ እተይ እክል፣ መዓር ወቤጭ እንደ ረክበው፣ እግል ዓኢላቶም እንደ ገአው ዲብ ዐዳገ ቅዘ ለበ ሙነት እግል ልክረው ክም አንበተው ሐበረው። ሐምደከ ሳልሕ ሙሰ ሐቢብ። ዲብ ከበር ብዕድ ምን ንትዐዴ፣ መሕበር ወጠኒ ዲዛይነራት ምስል መፈውድየት ዓዳት ወርያደት እንደ ተዓወነ፣ እብ መናሰበት ሰነት ሐዳስ 2026 ወበዐል ልደት ለአዳለየ ጅግረ ዕፌ ለበብስ ጀላል፣ ማሌ 6 ጃንዋሪ ዲብ አስመረ ቃዐት እዳረት አቅሊም ምግብ ወዳ። እሊ ዝሕረት ለበብስ ቆምያትና ዕላመት ሀውያትና እበ ትብል ስቅራት እግል ዝያድ 3 ሳዐት ለአተላለ በርናምጅ ለበብስ ዓዳትና ምስል አግቡይ ክያጠቱ ወሸክል ጥዉር እንዴ ትመሳነ ለትዳላቱ። ርኢስ ለመሕበር አሰይድ አብርሃም ሰልጣን ዲባ ለአስመዐ ከሊመት፣ ለጅግረ ናይ ደንጎበ መርሐለት ናይላ ምን ዮም 29 ኖቨምበር እንደ አንበተ፣ ፍንገ ትስዐ ዲዛይነራት ወ84 ሞዴል ለገብአት ጅግረ ዲብ ገብእ፣ 20 ሞዴል ወለበብስ ክምሰል ትቀደመ ዲቡ ሸርሐ። ክያጠት አፍካርከ እብ ገበይ ፈን ዲብ ለበብስ እግል ትሽረሕ ቀዲር ተ ለቤለ ዲብ መፈውድየት ዓዳት ወርያደት መስኡል ፈሬዕ ውርስ ዓዳት ረቂቅ አሰይድ ሙሃድ ስሌማን እብ ጀሀቱ፣ አንፋር መሕበር ዲዛይነራት ለለበብስ ዓዳት መጅተምዖም እብ ፍጥር እንዴ አገረመው፣ አስሉ እንዴ ኢለአበዱ እበ ፋይሐ አግቡይ እግል ልርአዉ አትፋቀዳ። ዲብ ደንጎባ እግላ ተዐወተው ዲዛይነራት ወሞዴላት ጀዋእዝ ተሀየባ። መሕበር ዲዛይነራት ኤረትርያ ዲብ ሰነት 2022 ለተአሰሰ ዲብ ገብእ፣ አስክ እላ 200 አንፋር ህለው እሉ። አንፋር መሕበር ወጠን አዋልድ አንሳት ምዴርየት ሎጎ ዐንሰባ ዲብ ድዋረን እተ ልሰርገል ለሀለ በራምጃት ዐማር ሻርኮ ለህለው አንፋር ቅዋት ድፋዕ ሐረበያ። ለበርናምጅ እግል ሐምዴላ ዲብ ሽቅል ከዛን አኼት እንዴ ትፈረረው፣ መሓግዝ ማይ ሲቶ አዳም ወንዋይ እግል ልርሄ ለከድሞ ለህለው አንፋር ቅዋት ድፋዕ ገብእ ለገብአ ክምሰልቱ፣ ወኪለት መሕበር አዋልድ አንሳት ዳሕየት ሊባን አሰይደ አልጋኔሽ ቴድሮስ ሐበረት። ለሽቅል መርሕ ለሀለ መሀንድስ ተመስገን ጎይትኦም እብ ጀህቱ፣ 11 ምትር ስምጥ ወ13 ምትር ብጥረት ለቡ ከዛን አኼት፣ ዝያድ 500,000 ምትር ሙካዕብ ማይ ክምሰል ጸብጥ ዲብ ወዴ፣ 51 ምእተይት ምነ ሽቅሉ ታምም ክምሰል ሀላ አብርሃ። መስኡል ዳሕየት ሊባን አሰይድ ተስፋይ ከሰተ እብ ጀህቱ፣ ከዛን አኼት ክፋል ናይለ ዲብ ለትፈናተ ድዋራት ምዴርየት ሎጎ ዐንሰባ እብ ሸዐብ ወሕኩመት ልትበነ ለሀላ ከዛናት ማይ ክምሰልቱ ዲብ ለሐብር፣ ለእብ መሕበር አንሳት ለአትነሰት መባደረት ሐመዳ። ቀደም እላመ እብ ስካን ዳሕያት ሐበላ፣ ሊባን፣ ቀራነ ኩዶ ወዴዳ ክእነ ለመስል በራምጅ ንዙም ክምሰል ዐላ ወኪል ኤሪና ምነ አካን ሐበራ። ሰካን ለባካት እብ ጀህቶም፣ ማይ ሲቶ እግል ልርከቦ ገበይ ረያም ገይሶ ክምሰል ዐለው እንዴ ሐበረው፣ እብ መሻረከት አንፋር ቅዋት ድፋዕ ልትሸቀ ለሀለ ከዛን አኼት መሕገዞም እግል ለርሄ መስኢት ክምሰል ቦም አከደው። እት ምዴርየት አፍዐበት እትለ ሰነት ጎና መሐገዝ ማይ ሲቶ እግል ልርታዕ ክምሰል ልትከደም ሸርሐ። ምዲር ለምዴርየት አሰይድ አሕመድ መሐመድ ኑር ረጀብ ዲብ ዮም 4 ጃንዋሪ ዲብ እጅትማዕ ዲበ ለሀበዩ ሸሬሕ፣ ለፋግር ሀለ ስታት በራምጅ ሽቅየት አሽራም ለከምክም ክምሰልቱ፣ ወሕፍዘቱመ ታመት ክምሰል ህሌት አብርሃ። እብ አሳስ እሊ፣ ዲብ ቃምጬዋ ሽቅየት ሽርም፣ ባስከት ወመዲት ክጡጥ ማይ፣ ዲብ ቀቦ እዳረት ደዋይሕ ገብገብ ህዬ ሽቅየት ሽርም ለብእቱ መሻርዕ እግል ልትሸቄ ወዲብ ክሉ እዳራት ደዋይሕ ኬዋ ሕፍዘት ማይ ወትርበት እግል ትግበእ ክምሰልቱ ተአመረ። መሻርከት እብ ጀሀቶም፣ አሳስ ኩሉ በራምጃት ዐማር ላቱ፣ ተክጢጥ መዲነት አፍዐበት እግል ልትሻፈግ ትፋነው። እተ እጅትማዕ መስኡሊን ወመመቅርሐት ሽቅል እዳራት ደዋዬሕ፣ ዐበይ ዐድ፣ ሜርሐት ደያናት፣ አንፋር መክተብ እዳረት ምዴርየት ወአፈራት ውዛራት ሓድራም ዐለው። እት ምዴርየት ገሉጅ ተዋብ ደወርህ እንዴ በርከተ ዔማት ቅዘ ለበ ሙነት ወእተይ ዓኢላት ሕጉዛት እግል ልትደመን ሰወሲት ተሀየበ። እብ አሳስለ በርናምጅ ለዲብ ዳሕየት ገርሰት ሽቢህ መዲነት ገሉጅ፣ ተበልድያ፣ ገርገፍ ወእም ሐጀር ለሀለያ 668 ዓኢለት እተን ለትወዘዐ ውላድ ደወርህ 10,000 ክምሰልቱ ወኪል ኤሪና፣ ወኪል ዐማር ደወርህ ዲባ ምዴርየት አሰይድ ተወልደመድህን ክዳነ ሸርሐ። ለሰወሲት እብ መአሰሳት ዐቦት ተዋብ ደወርህ ከረን ወባረንቶ ለአትፋረከ ዲብ ገብእ፣ ዲብ ወጀዶት ቤጭ ወስጋ ደወርህ ሐዞት ዛይደት ክምሰል ተሀለ እግሉ ተአከደ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ፣ ፈረንሳ ወብሪጣንያ። ብሪጣንያ ወፈረንሳ ድድ ሩስያ ለልትሓረብ ዴሽ ዲብ ዩክሬን እግል ልንደአ ክምሰል ቀረረያ አትአመረያ። ለድወል ዲብ ዮም 6 ጃንወሪ እት መዲነት ፓሪስ ዓሲመት ፈረንሳ ዲበ ወደያሁ ቀድየት ዩክሬን ዲበ ለረከዘ ህድግ ክምሰልቱመ ትሸርሐ። ክልኤ ለድውለት እብ አላፍ ለልትዐለበ ዐሳክር ዲብ ዩክሬን እግል ልንደአ ዱልያት ክምሰል ህለያ እንደ ዘክረያ፣ ሰብ ሽርከት ብዕዳትመ አሰረን እግል ልትለያ ትላከያ። ምናተ፣ ለእግል ዩክሬን ደማነት አምን እግል ተሀብ ዱሊት ክምሰልተ ለሸርሐት አሜሪካ፣ ቀድየት ነዲእ ዴሽ እበ ከስስ ሸረሕ ሃይበት ክምሰል ህዬ ይህሌትመ ልትአመር። ርኢስ ፈረንሳ አማኑኤል ማክሮን ዐዱ ዲብ ዩክሬን ዴሽ እግል ትንደእ ዱሊት ክምሰልተ ዲበ ሐልፈት ሰነት ክምሰል ሸርሐ ለልትዘከር ቱ። ሕኩመት ሩስያ ነዲእ ዴሽ ካርጅ ዲብ ዩክሬን ለሐርብ ገበይ ብዕደት ክምሰል ነሲእ ለወደ ጋር ክምሰልቱ እንደ ሐበረት፣ ለዴሽለ ካርጅ አወላይ ሀደፈ ክምሰል ትወድዩ እብ ድግማን እክድት ህሌት። ዲበ ሐልፈ ወሬሕ ዲሰምበር ፍንጌ ዴሽ ሕኩመት ሶርያ ወአሜሪካ ለትሳዕዶም ስሉሓም አክራድ ለቀንጸ ደግሽ ዲብ ዮም 6 ጃንወሪመ ክምሰል አተላላ ዔማታት አክባር ምነ ባካት ሐበረያ። ዲበ ዲብ መዲነት ሐለብ ወድዋረ ለቀንጸ ደግሽ ምን ክልኤ ለጅሀት ምን ልውሕዶ 25 ነፈር ክምሰል ቀተለው ወሓለት አምን ለባካት ክምሰል ትኬለመት ሸርሐ። ዴሽ ሕኩመት ሶርያ ወላ ስልሓም እበ ደግሽ ሕድ ሸኩ ክምሰል ህለውመ ልትሐበር ሀላ። እት ሶርያ ምን ሰነት 2011 እበ ሳደፈ መትአታታይ ካርጅ ለሰበቡ መሻክል አምን ወዐስከርየት ዝያደ ሰር ሚልዮን አንፋር ክምሰል ቀተለው ወመላይን ብዕዳም ክምሰል ሸዐተረውመ ልትአመር። ናይ ደንጎበ ከበር ቻይና ወጃፓን። ጅምሁርየት ቻይና እግል ክልኤ ለዱለት ለከድም ፈርያት ዲብ ቻይና ዲብ ጃፓን እግል ኢልትላከ መንዐት። ውዛረት ትጃረት ቻይና ዮም ምዕል 7 ጃንወሪ ዲበ አፍገረቱ ሸሬሕ ዲበ ዐድ ዲብ ጃፓን ትወድዩ ለጸንሐት እግል ሰላም ወዐስከርየት ለገብእ ፈርያት ክምሰል ተአበጥሩ አትአመረት። እብ ቀድየት ጀዚረት ታይዋን ምስል ጃፓን ዲብ ኢመፋህመት ለህሌት ቻይና ሀደፍላ ምስዳር እግል ደማን አምን ዐዳ ክምሰልቱ ሸርሐት። ምናተ ቻይና ተፋሲል ናይለ መኔዕ ፈርያት እብ ዋድሕ ሕብርት ክምሰል ይህሌትመ ልትአመር። ከሐይሳም ወሐይሳት ናይ እለ ሰዓት አክባር እግል አትምም አርእሱ እብ ድግማን። በዐል ልደት እብ ነያረት ተዐየደ። በርናምጅ ንኢሽ ወመክስባይት ገርሀት እተይ ሰኒ ለሀይብ ክምሰል ሀላ ትሸርሐ። ወጠንያይ መሕበር ዲዛይነራት ጅግረ ዕፌ ለበብስ ቀደመ። ምን አክባር ካርጅ፣ ብሪጣንያ ወፈረንሳ እስክ ዩክሬን ዴሽ ክምሰል ነድአ ሸርሐያ። ጅምሁርየት ቻይና ፈርያታ እስክ ጃፓን ክምሰል ኢትነድእ ሐበረት። ሐርብ ፍንጌ ሶርያ ወስሉሓም አክራድ አተላላ። ከሓይሳም ወሓይሳት መተቅብለት ናይ እለ ሰዓት አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና ወዒድ ኬር ወበርከት።